ଏବେ ଗନ୍ଧ ପାଟ କଣ ପାରୁଛୁ ଝାଡା ଫାଡା ହେଇନି ନା କଣ? ସାଙ୍ଗ ସକାଳେ ଝାଡାଟା ହେଇନି କୋଉଠି ଗୋଟେ ଦେଖ ସାଙ୍ଗ ଝାଡା ଟିକେ ଝାଡା ହେଇନି ତୁ ପାଣି ପାଣି ପିଇକି ଝାଡା ଯାଉନୁ ସକାଳେ ହେଇନି ଗୋଟେ ଜାଗାଟା ଦେଖୁନୁ ଗୋଟେ କରିଦବା ଜଲ୍ଦି ସାଙ୍ଗ ଜୋର ଏମିତି ଗନ୍ଧ କୁକୁର କୁକୁର ଭୂ ଗନ୍ଧ ହଉଛି ସାଙ୍ଗ ଟିକେ ଜୋର ସେ ଲାଗିଲାଣି ଝାଡା ଦେଖ ହଉ ଚାଲ ଚାଲ କାମଟା ଆଗେ ସାରିଦବା ଚାଲ ହଉନି ସାଙ୍ଗ ତୁ କଣ ହଗି ପକେଇବୁ ନା କଣ ଏଇଠି ଡେଲିଭରି ଲୋକ ସ୍ତ୍ରୀ ଲୋକ ମାନେ ବି ଏମିତି ଏମିତି କୁଣ୍ଠଉଛୁ ଏମିତି କଣ ହଉଛୁ ତୁ ସାଙ୍ଗ ତୁ ବୁଝିପାରୁନୁ ତୁ ଏମିତି ମତେ କହନି ମୁଁ ତୋ ଉପରେ ନହେଲେ ହଗି ଦେବି ଜୋର ଜୋର ସେ ଝାଡାଟା ଲାଗିଲାଣି ସାଙ୍ଗ ଆସେ ମୁଁ ତୋ ପାଇଁ ଦେଖେଇ ଦଉଛି ଗୋଟେ ଜାଗା ଦେଖିବୁ ସେଠି ବସିକି ହଗିବୁ ଆରାମରେ ହଗିବୁ ଏତେ ହଗ ନେଇକି ପେଟ୍ରୋଲ ଆଇଛି ଦୌଡ଼ିବାକୁ ଆଇଛୁ ପୁଣି ଗାଁରେ ଗୋହ ଭାଜି ତୋର କାହିଁ ଏମିତି ହଉଛୁ ତୁ ଶୁଣେ ତୁ ସେଇ ଯୋଉ ସନ୍ଧିଟା ପଡିଛି ସେଇଠି ବ ମୁଁ ତୋ ପାଇଁ ପାଣି ନେଇକି ଆସିବି ବୁଝିଲୁ ପାଣିଟା ଜଲ୍ଦି ନେଇକି रतना पानी क्या रतना पानी क्या सैला हाँ मु नहीं जाउछी पानी पे पठेइछि मते मो गोड़ हाथ काटिलेनी से जब झाड़ा बस्ता फिट माउ डिबर 5 मिनिट पर अरे तंडू कुआडे आइजु तंडू कोन हाली आइ मते पानी दे दलु सुस लागिलानी नाय संग देइ हमन से दे पानी सुस भगे हगुती रे भाई नो नो पानी कामड़ा देते तो एई तो पूरा गला पानी देलु सांग तो धन्यवाद पानी गुड़ा सब पीते से केमी कौन धोब ए कौन आउट माने बोतल सब भाड़ा देनी मत ये पानी कौन धोब पिचा धोब ना पाटी धोब कौन कर छाड़ जीव ता पाख पानी आइलु दे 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 जल्दी ने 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 रन पानी ना तो पानी ना खाली पानी सांग मुझे नलकूपर बुंदे बुंदे पानी बाहर सब आने जोड़ी से गोटे सांग देखला धुंडू सी कौन गला पानी पीदेला सब गोटे कम करे से घास घसी पका पिच पूरा भल हाथ दी पड़े